ପ୍ରିୟ ପିଲାମାନେ, ଆଜି ଆମେ ଦେଖିବା ବର୍ଗ ଓ ବର୍ଗମୂଳ। ପ୍ରଥମେ ଆମେ ଜାଣିବା ବର୍ଗ କାହାକୁ କୁହାଯାଏ। ନା, କୌଣସି ଏକ ସଂଖ୍ୟା ବା ରାଶିକୁ ସେଇ ସଂଖ୍ୟା ବା ରାଶି ଦ୍ୱାରା ଗୁଣନ କଲେ ଗୁଣଫଳକୁ ମୂଳ ସଂଖ୍ୟାର ବା ରାଶିର ବର୍ଗ କୁହାଯାଏ। ସେ କହିଲା କି କୌଣସି ଗୋଟେ ସଂଖ୍ୟା, ମନେକର ଗୋଟେ ସଂଖ୍ୟା ଆମେ ନେଲେ 4, 4କୁ ସେଇ ସଂଖ୍ୟା ଦ୍ୱାରା ଆମେ ଗୁଣନ କରିବା। ଆମେ 4 ଦ୍ୱାରା ଗୁଣନ କରିବା, କେତେ ବାହାରିବ? ନା 16 ବାହାରିବ। ଏ 16ଟାକୁ ଆମେ କ'ଣ କହିବା? ବର୍ଗ ବୋଲି କହିବା। ସେମିତି ଗୋଟିଏ ରାଶି, ଗୋଟେ ରାଶି କହୁଛି କିଏ? ନା ସି। ସି କୁ ଯଦି ଆମେ ସେଇ ସି ଦ୍ୱାରା, ସେଇ ରାଶି ଦ୍ୱାରା ଆମେ ଗୁଣନ କରିବା, କେତେ ହବ? ନା ସି ର ସ୍କୋୟାର ହବ। ଆକୁ ଆମେ ବର୍ଗ ବୋଲି କହିବା। ତାପରେ ଜାଣିବା ବର୍ଗମୂଳ। ମୂଳ ସଂଖ୍ୟା ବା ରାଶିଟି ଗୁଣଫଳର ମୂଳ ବର୍ଗ ହୋଇଥାଏ। ତେଣୁ ଯେକୌଣସି ରାଶି ବା ସଂଖ୍ୟାର ତାର ମୂଳ ବର୍ଗମୂଳର ବର୍ଗ ଅଟେ। କୌଣସି ଏକ ବର୍ଗ ସଂଖ୍ୟାର ଏକକ ସ୍ଥାନୀୟ ଅଙ୍କ 2, 3, 7 କିମ୍ବା 8 ହେବ ନାହିଁ। କୌଣସି ଗୋଟିଏ ବର୍ଗ ସଂଖ୍ୟାର, ଯେକୌଣସି ଗୋଟେ ବର୍ଗ ସଂଖ୍ୟା ହେଉ, ତାର ଏକକ ସ୍ଥାନର ଅଙ୍କ କେବେ ବି ଆସିବ ନାହିଁ। 2 ଆସିବ ନାହିଁ କି 3 ଆସିବ ନାହିଁ କି 7 ଆସିବ ନାହିଁ କି 8 ମଧ୍ୟ ଆସିବ ନାହିଁ। ଉଦାହରଣ ଦେଇ ଦେଖିବା, ଯେମିତି ଗୋଟେ ସଂଖ୍ୟା ହେଉଛି 8, 8ର ବର୍ଗ ହବ 64, 8 ବର୍ଗ ହେଲା 64, ଅର୍ଥାତ୍ ଏକ ସ୍ଥାନ ଆସିଲା କି? 2 ଆସିଲାନି କି 3 ଆସିଲାନି କି 7 ଆସିଲାନି କି 8 ଆସିଲାନି। ତାପରେ କହୁଛି, ପ୍ରତ୍ୟେକ ପୂର୍ଣ୍ଣ ସଂଖ୍ୟାର ଏକକ ସ୍ଥାନୀୟ ଅଙ୍କ 0 ହେଇପାରିବ, 1 ମଧ୍ୟ ହେଇପାରିବ, 4 ମଧ୍ୟ ହେଇପାରିବ, 5, 6 କିମ୍ବା 9 ହୋଇପାରିବ। ଏଠି 4 ଆଇଛି। ଆମେ ଯେକୌଣସି ସଂଖ୍ୟାର ବର୍ଗ ବାହାର କଲେ ତାର ଏକକ ସ୍ଥାନରେ କେବେ ବି 2, 3, 7 କିମ୍ବା 8 ଆସିବ ନାହିଁ, କିନ୍ତୁ 0, 1, 4, 5, 6, 9 ଆସିବ। ଯେମିତି ଆମେ 11ର ବର୍ଗ, 11 ବର୍ଗ କେତେ ହବ? 11 ଇଣ୍ଟୁ 11 କେତେ ହେଲା? 121 ହେଲା। 121 ଏକକ ସ୍ଥାନରେ କେତେ ଆସିଲା? 1 ମଧ୍ୟ ଆସିଲା, କିନ୍ତୁ ଆସିବ ନାହିଁ। କେତେ ଆସିବ ନାହିଁ? 2 ଆସିବ ନାହିଁ କି 3 ଆସିବ ନାହିଁ କି 7 ଆସିବ ନାହିଁ କିମ୍ବା 8 ଆସିବ ନାହିଁ। ସେମିତି ଅଯୁଗ୍ମ ସଂଖ୍ୟାର ବର୍ଗ ଅଯୁଗ୍ମ ସଂଖ୍ୟା। ଯେମିତି ଉଦାହରଣ ନବା, ଗୋଟେ ଅଯୁଗ୍ମ ସଂଖ୍ୟା ହଉଛି 7, 7ର ବର୍ଗ କେତେ ହବ? ନା 49 ହବ। 49 ମଧ୍ୟ ଗୋଟେ ଅଯୁଗ୍ମ ସଂଖ୍ୟା ଓ ଯୁଗ୍ମ ସଂଖ୍ୟାର ବର୍ଗ ମଧ୍ୟ ଗୋଟେ ଯୁଗ୍ମ ସଂଖ୍ୟା ହବ। ଗୋଟେ ଯୁଗ୍ମ ସଂଖ୍ୟା ହଉଛି 4, ତାର ବର୍ଗ ନବା, 4 ବର୍ଗ କେତେ ହବ? ସେଇ 16 ହେଲା, 16ଟା ହଉଛି ଗୋଟେ ଯୁଗ୍ମ ସଂଖ୍ୟା। ତାପରେ ଦେଖିବା ଆମେ ପୂର୍ଣ୍ଣବର୍ଗ ସଂଖ୍ୟା କାହାକୁ କୁହାଯାଏ। ନା, ଯେଉଁ ସଂଖ୍ୟାର ଆମେ ବର୍ଗମୂଳ ନିର୍ଣ୍ଣୟ କରିପାରିବା, ତାହାକୁ ଆମେ ପୂର୍ଣ୍ଣବର୍ଗ ସଂଖ୍ୟା ବୋଲି କହିବା। ଯୋଉ ସଂଖ୍ୟାର ଆମେ ବର୍ଗମୂଳ ଆମେ ନିର୍ଣ୍ଣୟ କରିପାରିବା। ଗୋଟେ ସଂଖ୍ୟା ହେଉଛି 144, ତାର ଆମେ ବର୍ଗମୂଳ ନିଶ୍ଚୟ ବାହାର କରିପାରିବା। ଏଟା ହବ କେତେ? 12 ହବ। ଯାହାର ଆମେ ବର୍ଗମୂଳ ନିର୍ଣ୍ଣୟ କରିପାରିବା, ତାକୁ ଆମେ କଣ କହିବା? ପୂର୍ଣ୍ଣବର୍ଗ ସଂଖ୍ୟା ବୋଲି କହିବା। ତାପରେ କହିଲା, କୌଣସି ପୂର୍ଣ୍ଣବର୍ଗ ସଂଖ୍ୟାକୁ 3 ଦ୍ୱାରା ଭାଗ କଲେ 0 କିମ୍ବା 1 ରହିବ। ଯେକୌଣସି ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହଉ, ଯଦି ଆମେ ତାକୁ 3 ଦ୍ୱାରା ଭାଗ କରିବା, କିନ୍ତୁ ଏଟା 1ରୁ ବଡ଼ ହୋଇଥିବ। ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହେଉଛି 64। 64କୁ ଯଦି ଆମେ 3 ଦ୍ୱାରା ଭାଗ କରିବା, ତା ଭାଗଶେଷ 0 ହେବ କିମ୍ବା 1 ହେବ। 3 ଦୁନେ ହେଲା 6, 0, ଓହ୍ଲେଇଲା 4, 3 କେ ହେଲା 3, ଓହ୍ଲେଇଲା 1। ଅର୍ଥାତ୍ ଭାଗଶେଷ କେତେ ହେଲା? 1 ହେଲା। ଯେକୌଣସି ପୂର୍ଣ୍ଣବର୍ଗ ସଂଖ୍ୟାକୁ ଯଦି ଆମେ 3 ଦ୍ୱାରା ଭାଗ କରିବା, ତାର ଭାଗଶେଷ 0 ହେବ କିମ୍ବା 1 ମଧ୍ୟ ରହିବ। ସେମିତି କୌଣସି ପୂର୍ଣ୍ଣବର୍ଗ ସଂଖ୍ୟାକୁ ଯଦି ଆମେ 4 ଦ୍ୱାରା ଭାଗ କରିବା, ସେଇ 64 ଭାଗ କରିବା, 64କୁ ଯଦି ଆମେ 4 ଦ୍ୱାରା ଭାଗ କରିବା, 4 କେ ହେଲା 4, ସେଟା ହେଲା 2, ହେଲା 4, 4 ଷୋ 24 ହେଲା 0। ତାର କଣ ହବ? ନା ଭାଗଶେଷ 0 ବଳିବ କିମ୍ବା 4 ହେବ। ସେ ଯେକୌଣସି ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହୋଇଥାଉ, ତାକୁ ଯଦି ଆମେ 4 ଦ୍ୱାରା ଭାଗ କରିବା, ତାର ଭାଗଶେଷ 0 ହବ କିମ୍ବା 4 ହେବ। ବର୍ତ୍ତମାନ ଆମେ ବର୍ଗ, ବର୍ଗମୂଳର କେତେ ଗୁଡ଼ିଏ ପ୍ରଶ୍ନକୁ ଆଲୋଚନା କରିବା, ସମାଧାନ କରିବା। ପ୍ରଥମ ପ୍ରଶ୍ନ ଦେଲା, ପ୍ରଥମ ଆଠ ଗୋଟି ଅଯୁଗ୍ମ ସଂଖ୍ୟାର ସମଷ୍ଟି କେଉଁ ସଂଖ୍ୟାର ବର୍ଗ ସହିତ ସମାନ? ଆମର ସୂତ୍ର ଅଛି, 1ରୁ n ପର୍ଯ୍ୟନ୍ତ ଅଯୁଗ୍ମ ସଂଖ୍ୟା ମାନଙ୍କର ସମଷ୍ଟି। ସୂତ୍ର କଣ? ନା n ର ସ୍କୋୟାର। କିନ୍ତୁ ଏଠି କଣ କହିଛି? ପ୍ରଥମ ଆଠଟି ଅଯୁଗ୍ମ ସଂଖ୍ୟାର ସମଷ୍ଟି କେଉଁ ସଂଖ୍ୟାର ବର୍ଗ ସହିତ ସମାନ ହବ? ଅର୍ଥାତ୍ ଏଠି ଆଠଟି ସଂଖ୍ୟା ପର୍ଯ୍ୟନ୍ତ ଦେଇଛି, ଅଯୁଗ୍ମ ସଂଖ୍ୟା ଆଠଟି। 8ର ବର୍ଗ କେତେ ହବ? 8ର ବର୍ଗ ହବ 8 ଗୁଣନ 8, ହେଲା କେତେ? 64 ହେଲା। 64ର ବର୍ଗମୂଳ କେତେ ହବ? ନା ସେଇ 8 ହବ। ଉତ୍ତର ଆମର 8 ହେଲା। ପରବର୍ତ୍ତୀ ପ୍ରଶ୍ନ ଦେଲା, ନିମ୍ନଲିଖିତ ମଧ୍ୟରୁ କେଉଁଟି ପିଥାଗୋରୀ ତ୍ରୟୀ? ଗୋଟେ ସମକୋଣୀ ତ୍ରିଭୁଜର ତାର ବୃହତ୍ତମ ବାହୁର ବର୍ଗ ସମାନେ ତାର କ୍ଷୁଦ୍ରତମ ଦିଟା ବାହୁର ଦୈର୍ଘ୍ୟର ସମଷ୍ଟି ସହିତ ସମାନ ହେଲେ ସେଟାକୁ ଆମେ ପିଥାଗୋର ତ୍ରୟୀ ବୋଲି କହିବା। ଯେମିତିକି ଏଠି ଆମେ କଣ କରିବା ନା, ଏହାର ବୃହତ୍ତମ ହେଉଛି 23। ଆମେ ପ୍ରଥମେ 23ର କଣ ବାହାର କରିବା? 23ର ବର୍ଗ ବାହାର କରିବା। 23ର ବର୍ଗଟା ଦେଖିବା ଯଦି ସବୁ ଗୁଡାକୁ ନେଇକି ପ୍ରମାଣ କରିବାକୁ ପଡିବ। ପ୍ରଥମେ 23, ସେ 23ଟାର ବର୍ଗ ଦେଖିବା। 23ର ବର୍ଗ କେତେ ହବ? 23କୁ 23 ସହିତ ଗୁଣିବାକୁ ପଡିବ। 23କୁ 23 ସହିତ ଗୁଣିଲେ କେତେ ହବ? 529। ଏଠି ଦେଲା, ତାପରେ କେତେ? କ୍ଷୁଦ୍ରତମ ପାଉ ଦୁଇଟା ହେଉଛି, ଗୋଟେ 8, ଗୋଟେ 15। 15କୁ ଗୁଣିଲେ କେତେ ହବ? 15କୁ 15 ବର୍ଗ ବାହାର କଲେ 5 ପଞ୍ଚା 25, 1 ଦୁନେ ହେଲା 2, ଇଏ ହେଲା 225। 8ର ବର୍ଗ କେତେ ହବ? 8 ବର୍ଗ କେତେ ହବ? 8 ଗୁଣନ 8 କେତେ ହବ? 64 ହେଲା। ଯଦି ଆମେ 225କୁ 64ରେ ମିଶେଇବା କେତେ ହବ? 289 ହେଉଛି, କିନ୍ତୁ ଏଟା ସମାନ ହଉନି, ଏଟା ଛୋଟ ହେଇଯାଉଛି। କିନ୍ତୁ କଣ ପିଠାଗୋରସ କଣ କହିଲା? ତା ବୃହତ୍ତମ ବାହୁର ଦୈର୍ଘ୍ୟଟା ତାର କ୍ଷୁଦ୍ରତମ ବାହୁ ଦ୍ୱୟର ଦୈର୍ଘ୍ୟର ବର୍ଗ ସହିତ ସମାନ ହବ। ପରବର୍ତ୍ତୀ ଦେଖିବା, ଦେଲା 37। ଆମେ 37କୁ 37 ଗୁଣିବା। 37କୁ 37 ଗୁଣିଲେ କେତେ ହବ? 1369। ସେଠି 12 ବର୍ଗ କେତେ ହବ? ଆମେ ଜାଣିଛେ 12 ବର୍ଗ ହବ କେତେ ନା 144 ହବ। ସେମିତି 35 ବର୍ଗ କେତେ ହବ? 35 ବର୍ଗ କେତେ ହବ? 5 ପଞ୍ଚା 25, 4 ତିରି 12, ଇଏ ହେଲା 1225। ଆମେ 1225ରେ 144କୁ ମିଶେଇବା। 1225 ମିଶାଣ 144। ଇଏ ହେଲା 5 4 9, 4 2 6, 2 1 3 1, 1369 ହେଲା। ଇଏ ମଧ୍ୟ 1369 ଅଛନ୍ତି। ତାହେଲେ ପିଥାଗୋରାସ ତ୍ରୟ କିଏ ହେଲା ନା 12, 35, 37 ହେଉଛି ପିଥାଗୋରାସ ତ୍ରୟ। ତାପରେ ପ୍ରଶ୍ନ ଦେଲା, 0.0009ର ବର୍ଗମୂଳ ନିର୍ଣ୍ଣୟ କରିବା। କେମିତି ବର୍ଗମୂଳ ନିର୍ଣ୍ଣୟ କରିବା? 0.0009କୁ ପ୍ରଥମେ ଆମେ ଭଗ୍ନାଂଶରେ ପ୍ରକାଶ କରିଦେବା। ଭଗ୍ନାଂଶ ପ୍ରକାଶ କଲେ କେତେ ହବ ନା 9 ବିଭକ୍ତକ 1ରେ କେତେଟା ଶୂନ ହବ? 1, 2, 3, ଚାରିଟା ଶୂନ ହବ। 1, 2, 3, 4, ଅର୍ଥାତ୍ ବର୍ଗମୂଳ କହିଛି, ତାର ରୁଟ ଓଭର ହବ। କେତେ ହବ? 9ର ବର୍ଗ ଆମେ ଜାଣିଛେ କେତେ? 9ର ବର୍ଗମୂଳ ହଉଛି 3। ସେମିତି 10,000, 10,000 ବର୍ଗ କେତେ ହବ? କେତେଟା ଶୂନ ହବ? 1ରେ ଦିଟା ଶୂନ ହବ। ତାକୁ ପ୍ରଥମେ ଆପରେ କଣ କରିବା? ତାକୁ ଦଶମିକ ପ୍ରକାଶ କରିଦେବା। 0.03, ଉତ୍ତର ହେଲା 0.03। ତାପରେ ପ୍ରଶ୍ନ ଦେଲା, √2ର ମୂଲ୍ୟ ଦେଲା 1.414 ହେଲେ 5 ବିଭକ୍ତକ √2ର ମାନ ନିର୍ଣ୍ଣୟ କର। ଆମେ ଆର ମାନ ନିର୍ଣ୍ଣୟ କେମିତି କରିବା? ପ୍ରଥମେ ଏଠି ଭଗ୍ନାଂଶଟାକୁ ଲେଖିବା, କେତେ ଅଛି ନା 5 ବିଭକ୍ତକ √2 ଅଛି। ଆମେ କଣ କରିବା ଏଠି ନା ତଳେ ଯେହେତୁ √2 ଅଛି, ଆମେ ତଳେ ମଧ୍ୟ ଗୋଟେ √2 ଗୁଣିବା। ତଳେ ଯେହେତୁ √2 ଗୁଣିଲେ ଉପରେ ମଧ୍ୟ ଗୋଟେ √2 ଗୁଣିବା। √2ରେ √2 ଗୁଣିଲେ କେତେ ହବ? 2 ହବ। ଇଏ ହେଲା 5 ଇଣ୍ଟୁ √2। √2ର ମୂଲ୍ୟ କେତେ ଦେଇଛି? 1.414 ଦେଇଛି। ଏଠି ସମାଧାନ କରିବା, ଆମେ ଦି ପ୍ରକାର ସମାଧାନ କରିପାରିବା। ପ୍ରଥମେ ଆକୁ ଗୁଣି ଦେବା, ଗୁଣି ଦେଇକି କରିପାରିବା, ନହେଲେ ଆକୁ କଣ କରିବା, ଗୁଣି ଦେଇକି ତାପରେ ହରିଦେଲେ ଉତ୍ତର ମଧ୍ୟ ବାହାରିଯିବ। ଆଉ କେତେ ଗୁଣିବା? 5 ହେଲା 20, 0 ରଖିଲେ ହେଲା 2, 5 କେ 5, 2 ହେଲା 7। ସେମିତି 5 20, 0 ରଖିଲେ ହେଲା 2, ଦଶମିକ ଦଶମିକ ରହିଲା, 5 କେ 5, 7। କେତେ ହେଲା? 7.070 ବିଭକ୍ତକ 2। ଆକୁ ଆମେ ହରିପାରିବା ଏଇ ଶୁଣି, ହରିଦେଲେ କେତେ ଉତ୍ତର ବାହାରିବ? 3.535। ଉତ୍ତର ହେଲା ଏଇଟା, 3.535। ତାପରେ ସେମିତି ଏଟା ଯେମିତି କଲେ ଏଟା ସେମିତି, କିନ୍ତୁ ଟିକେ ଏଠି କଣ ଅଛି ନା √3, √3 ଅଛି। √3ର ମୂଲ୍ୟ ଦେଲା 1.732 ହେଲେ 8 ବିଭକ୍ତକ 3√2ର ମାନ ନିର୍ଣ୍ଣୟ କର। ପ୍ରଥମେ ଭଗ୍ନାଂଶକୁ ଲେଖିବା, 8 ବିଭକ୍ତକ 3√3। ଯେହେତୁ √3 ତଳେ ଅଛି, ଆମେ ହରକୁ କାଟିବାକୁ ପଡ଼ିବ, √3କୁ କାଟିବାକୁ ପଡ଼ିବ, ତାକୁ ସଂଖ୍ୟାରେ ପରିଣତ କରିବାକୁ ପଡ଼ିବ। ତାହେଲେ କଣ କରିବା ନା ତଳେ ହରରେ √3ରେ ମଧ୍ୟ ଗୋଟେ √3 ଗୁଣିବା, ଉପରେ ମଧ୍ୟ ଗୋଟେ √3 ଗୁଣିବାକୁ ପଡ଼ିବ। √3 ଗୁଣିଲେ ଉପରେ କେତେ ହେଲା? 8√3 ହେଲା, ତଳେ ହେଲା 3 ଅଛି। ଆ ମାନେ କଣ? ଆ ମାନେ ହଉଛି 3 ଗୁଣନ √3, ଅର୍ଥାତ୍ √3ରେ √3 ଗୁଣିଲେ 3, 3 ତିରି ହେଲା 9। ଏଠି √3ର ମୂଲ୍ୟ ପ୍ରୟୋଗ କରିବା, √3ର ମୂଲ୍ୟ ପକେଇବା, କେତେ ହବ ନା ଉପରେ ହେଲା 8 ଗୁଣନ 1.732 ବିଭକ୍ତକ 9। ସେ ଭାବରେ କରିବା। ପ୍ରଥମେ କଣ କରିବା? ଏ ଦିଟାକୁ ପ୍ରଥମେ ଗୁଣି ଦବା, ତାପରେ 9ରେ ହରି ଦବା। 13.856 ହରଣ କେତେ ନା 9, ହରିବା, 9କୁ ହରିବା, ଉତ୍ତର କେତେ ବାହାରିବ? ହରିଦେଲେ 1.539 ସମଥିଙ୍ଗ ବାହାରିବ। ତାହେଲେ ଉତ୍ତର ବାହାରିଗଲା ଆମର ଏଇଟା, ଉତ୍ତର ହଉଛି ଏ। ତାପରେ ସେମିତି ଦେଲା, କୋଉଠି ଦେଲା, √3ର ମୂଲ୍ୟ ଦେଲା 1.72732 ହେଲେ √3 ପ୍ଲସ୍ 1ରେ ବିଭକ୍ତ √3 ମାଇନସ୍ 1ର ମାନ ନିର୍ଣ୍ଣୟ କର। ପ୍ରଥମେ ଆମେ ଭଗ୍ନାଂଶଟା ଯେତିକି ଅଛି ଲେଖିବା, √3 ପ୍ଲସ୍ 1 ବିଭକ୍ତକ √3 ମାଇନସ୍ 1। ଆମେ କ'ଣ କରିବା ଏଠି? ତଳେ କ'ଣ ଗୁଣିବା? ଯେହେତୁ ମାଇନସ୍ ଅଛି, ତଳେ ଗୋଟେ √3 ପ୍ଲସ୍ 1 ଗୁଣିବାକୁ ପଡ଼ିବ। ଯେ ତଳେ ଗୋଟେ √3 ପ୍ଲସ୍ 1 ଗୁଣିବାକୁ ପଡ଼ିବ। ଯଦି ଏଠି ପ୍ଲସ୍ ଥାନ୍ତା, ତଳେ ମାଇନସ୍ ହେଇଥାନ୍ତା, ଅର୍ଥାତ୍ √3 ମାଇନସ୍ 1। ତଳେ ଏଠି ମାଇନସ୍ ଅଛି, ସେଇ ଗୋଟେ √3ରେ ପ୍ଲସ୍ 1 ଗୁଣିବାକୁ। ଯେହେତୁ ମାଇନସ୍ ଅଛି, ଏଠି ପ୍ଲସ୍ ତାର ବିପରୀତ ଗୁଣିବାକୁ ପଡ଼ିବ। ଯଦି ଏଠି ପ୍ଲସ୍ ଥାନ୍ତା, ଏଠି ମାଇନସ୍ ଆମେ ଗୁଣିଥାନ୍ତେ। ଉପରେ କେତେ ଲେଖିବା ନା √3 ପ୍ଲସ୍ 1, ସେଥିରେ ମଧ୍ୟ ଗୁଣାବ, ତଳେ ଯେତିକି ଗୁଣିଛେ ଉପରେ ସେତିକି ଗୁଣାବ, √3 ପ୍ଲସ୍ 1 ଗୁଣିଲେ। ଆମର ଏଠି ତଳ ସୂତ୍ର ପଡ଼ିଗଲା, ଉପରଟା କେତେ ହବ ନା √3 ପ୍ଲସ୍ 1, ଯେହେତୁ ଦୁଇଟା ଅଛି। ଯେହେତୁ ଆମର ଜାଣିଛେ କି a କୁ ଯଦି ଆମେ a ରେ ଗୁଣିବା, a ର ସ୍କୋୟାର ହବ, ସେମିତି √3 ପ୍ଲସ୍ 1ରେ √3 ପ୍ଲସ୍ 1 କେତେ ହବ ନା √3 ପ୍ଲସ୍ 1ର ହୋଲ୍ ସ୍କୋୟାର ହବ। ତଳେ କେତେ ଅଛି ନା ଏଟା ହେଇଗଲା କ'ଣ ନା a plus b whole into a minus b ର ସୂତ୍ର ଅନୁସାରେ ହେଇଗଲା। ତାହେଲେ କେତେ ହବ? a square minus b ର ସ୍କୋୟାର। ତାହେଲେ କେତେ ହବ? a କେତେ ଅଛି? a ହେଲା 3, b ହେଲା 1, a ର ସ୍କୋୟାର ଅର୍ଥାତ୍ √3ର ସ୍କୋୟାର ମାଇନସ୍ b କେତେ ଅଛି? 1, 1ର ସ୍କୋୟାର। ତା ସମାଧାନ କରିବା। ତାପରେ ଉପରେ କେତେ ସୂତ୍ର ପଡ଼ିଯିବ? a ର ସ୍କୋୟାର, a ଅଛି ଏଠି √3, a ର ସ୍କୋୟାର କେତେ ହବ ନା 3 ହବ, ପ୍ଲସ୍ ଏମିତି b ର ସ୍କୋୟାର, b 1 ଅଛି, ଅର୍ଥାତ୍ ସେଇ 1 ହେଲା। ତାପରେ ପ୍ଲସ୍ 2ab, 2ab, 2ରେ √3, ଯେହେତୁ 1 ଗୁଣିବା ସେ 2 କେ 2 ହବ, 2 କେ 2, 2√3। ତଳେ କେତେ ଅଛି ନା √3ର ସ୍କୋୟାର କେତେ ହବ, ବର୍ଗ କେତେ ହବ? ସେ 3 ହବ, ମାଇନସକୁ ମାଇନସ ହେଲା, 1ର ବର୍ଗ ସେ 1 ହେଲା। ତାପରେ କ'ଣ ଅଛି ଉପରେ? 3 1 4, 4 ପ୍ଲସ୍ 2√3, ତଳେ କେତେ? 3ରୁ 1 ଫେରିଲେ କେତେ ହବ ନା 2। ଉପରେ କ'ଣ କରିବା? ଯେହେତୁ ଏଠି କମନ୍ ନେଇପାରିବା, ଆମେ କମନ୍ ନେଇଯିବା କେତେ ନା 2 ନେଇଯିବା କାଟିବା ପାଇଁ 2କୁ। ଉପରେ 2 କମନ୍ ନେଇଗଲେ, 2 କମନ୍ ନେଇଗଲେ ହେଲା 2 ପ୍ଲସ୍ √3। ତାର କେତେ ହବ ଏଠି? ତଳେ 2 ଅଛି, ବନ୍ଧନ ହେଇଗଲା, ତ 2କୁ 2 ଏଠି କଟିଗଲା। କେତେ ରହିଲା ନା 2 ପ୍ଲସ୍ √3। √3ର ମୂଲ୍ୟ ଆମେ ଦେଇଦେଇଛି, √3ର ମୂଲ୍ୟ ପ୍ରୟୋଗ କରିଦେବା। 2 ପ୍ଲସ୍ √3ର ମୂଲ୍ୟ କେତେ ଅଛି ନା 1.732। ତାକୁ ମିଶେଇ ଦେବା, ମିଶେଇଲେ ଉତ୍ତର କେତେ ହବ ନା 3.732, 3.732। ତାପରେ 7 ନମ୍ବର କ'ଣ କହିଲା ନା √6ର ମୂଲ୍ୟ ଦେଇଛି, √6ର ମୂଲ୍ୟ ଦେଇଛି 2.449 ହେଲେ √3 ମାଇନସ୍ √2 ବିଭକ୍ତକ √3 ପ୍ଲସ୍ √2ର ମାନ ନିର୍ଣ୍ଣୟ କର। ଆମେ 6 ନମ୍ବର ପୂର୍ବ କ୍ୱେଶ୍ଚିନ୍ ଯେପରି କଲେ, ଏଟା ମଧ୍ୟ ସେମିତି କରିବା। ତ ଭଗ୍ନାଂଶଟା ଯେତିକି ଦେଇଛି ଆମେ ଲେଖିଦେବା। ଭଗ୍ନାଂଶଟା କେତେ ଦେଇଛି ନା ଏଟା √3 ମାଇନସ୍ √2 ବିଭକ୍ତକ √3 ପ୍ଲସ୍ √2। ମୁଁ କହିଥିଲି ଆଗରୁ କି ଯେହେତୁ ହରରେ ଯଦି ପ୍ଲସ୍ ଥିବ, ମାଇନସ୍ କରିବାକୁ ପଡ଼ିବ, ତାକୁ ମାଇନସ୍ ଟି ଗୁଣିବାକୁ ପଡ଼ିବ। √3 ପ୍ଲସ୍ √2, ସେଇଟା ଗୁଣିବା କେତେ ନା √3, ଏଟା କେତେ ହେଇଯିବ ନା ମାଇନସ୍ ହେଇଯିବ, ମାଇନସ୍ √2। ଯଦି ଏଟା ମାଇନସ୍ ଥାନ୍ତା, ଏଠି ଆମର ପ୍ଲସ୍ ହେଇଥାନ୍ତା। ତା ସେମିତି ଉପରେ √3 ମାଇନସ୍ √2 ଗୁଣିବା, ସେମିତି ଏଟା ତଳେ ଯାହା ଗୁଣିଛେ ଉପରେ ମଧ୍ୟ ତାହା ଗୁଣିବା, √3 ମାଇନସ୍ √2। ତ ସୂତ୍ର ଅନୁସାରେ କ'ଣ ହେଇଯିବ? ସୂତ୍ର ଅନୁସାରେ ଏଟା ହେଇଯିବ କେତେ ନା √3 ମାଇନସ୍ √2ର ହୋଲ୍ ସ୍କୋୟାର ବିଭକ୍ତକ, ଏଟା ସୂତ୍ର ପଡ଼ିଯିବ a plus b, a minus b, ଅର୍ଥାତ୍ a ର ସ୍କୋୟାର √3ର ହୋଲ୍ ସ୍କୋୟାର ମାଇନସ୍ √2ର ହୋଲ୍ ସ୍କୋୟାର। ତ କେତେ ହେଇଯିବ ସୂତ୍ର ଅନୁସାରେ ଆମର? ଉପରେ କେତେ ହେଇଯିବ? ସୂତ୍ର ପଡ଼ିବ a minus b ର ହୋଲ୍ ସ୍କୋୟାର, ଅର୍ଥାତ୍ a ର ସ୍କୋୟାର ଅର୍ଥାତ୍ √3ର ସ୍କୋୟାର କେତେ ହବ? 3। ସେମିତି b ର ସ୍କୋୟାର କେତେ ହବ ନା 2। ସେ ମାଇନସ୍ 2ab, minus 2, a ଦେଇଛି √3 ଗୁଣନ √2 ବିଭକ୍ତକ, ଏଠି √3ର ମୂଲ୍ୟ କେତେ ଦେଇଛି? √3ର ବର୍ଗ କେତେ ହବ ନା 3 ହବ, ମାଇନସ୍ କେତେ ହବ ଏଠି? ରୁଟ୍‌ର ବର୍ଗ 2 ହବ। 3ରୁ 2 ଫେରିଲେ କେତେ ହେଇଯିବ ନା 1 ହେଇଯିବ। ଉପରେ କେତେ ହବ? 3 2 ହେଲା 5, ମାଇନସ୍ 2, √3ରେ √2 ଗୁଣିଲେ √6। 1ର ମୂଲ୍ୟ କିଛି ହର ନ ରଖିବା ଦରକାର, କିଛି ଆବଶ୍ୟକ ନାହିଁ। କେତେ ହବ? ମାଇନସ୍ 5 ମାଇନସ୍ 2 ଗୁଣନ √6ର ମୂଲ୍ୟ କେତେ ଦେଇଛି ନା 2.449। ତ କ'ଣ କରିବା ଏଠି? ଆମର 5କୁ 5 ରହିଲା, ମାଇନସ୍ 2ରେ ଗୁଣିବା କେତେ? 2 ଗୁଣନ 2.449। ଗୁଣିଦେଲେ ଉତ୍ତର କେତେ ହବ ନା 4.8 98। ଆମେ ଫେରି ଦେବା ବର୍ତ୍ତମାନ ଶୁଣି ନା 0.102। ଉତ୍ତର ତାହେଲେ କୋଉଟା ହେଲା ନା ଡି, ଅପସନ୍ ଡି, 0.102। ତାପରେ 8 ନମ୍ବର କ୍ୱେଶ୍ଚିନ୍ କହିଲା, ରୁଟ୍ 6ର ମୂଲ୍ୟ ଦେଇଛି କେତେ? 2.449 ହେଲେ ରୁଟ୍ 3 ପ୍ଲସ୍ ରୁଟ୍ 2 ବିଭକ୍ତକ ରୁଟ୍ 3 ମାଇନସ୍ ରୁଟ୍ 2ର ମାନ ନିର୍ଣ୍ଣୟ କର। ଏଇ କ୍ୱେଶ୍ଚିନ୍ଟାକୁ ଯେମିତି କଲେ, ଏଇ କ୍ୱେଶ୍ଚିନ୍ଟାକୁ ସେମିତି ମଧ୍ୟ କରିବା। ଏଠି ପ୍ଲସ୍ ଥିଲା, ଏଠି ମାଇନସ୍ ଅଛି, ତାର ବିପରୀତ, ଅର୍ଥାତ୍ କଣ ନେଲେ ଏଠି ନା ଭଗ୍ନାଂଶଟା ଲେଖିଦେବା ପ୍ରଥମେ। ଭଗ୍ନାଂଶଟା କେତେ ନା ରୁଟ୍ 3 ପ୍ଲସ୍ ରୁଟ୍ 2 ବିଭକ୍ତକ ରୁଟ୍ 3 ମାଇନସ୍ ରୁଟ୍ 2। ଯେହେତୁ ହରରେ କେତେ ଅଛି? ହରରେ ରୁଟ୍ 3 ମାଇନସ୍ ରୁଟ୍ 2 ଅଛି। ଆମେ ରୁଟ୍ 3 ମାଇନସ୍ ରୁଟ୍ 2ରେ କେତେ ଗୁଣିବା ତଳେ? ନା ରୁଟ୍ 3 ପ୍ଲସ୍ ରୁଟ୍ 2 ହେଇଯିବ। ସେମିତି ଉପରେ କେତେ ହବ ନା ରୁଟ୍ 3 ଅଛି, ରୁଟ୍ 3 ପ୍ଲସ୍ ରୁଟ୍ 2, ତଳେ ଯେତିକି ଗୁଣିଛେ ଉପରେ ମଧ୍ୟ ସେତିକି ଗୁଣିବା, ରୁଟ୍ 3 ପ୍ଲସ୍ ରୁଟ୍ 2। ରୁଟ୍ 3 ପ୍ଲସ୍, ଏଟା କଣ ହେଇଗଲା ଆମର? ରୁଟ୍ 3 ପ୍ଲସ୍ ରୁଟ୍ 2ର ହୋଲ୍ ସ୍କୋୟାର ହେଇଗଲା। ତଳେ କେତେ ହବ? a plus b, a minus bର ସୂତ୍ର ପଡ଼ିବ, ଅର୍ଥାତ୍ a ର ସ୍କୋୟାର, ରୁଟ୍ 3ର ସ୍କୋୟାର ମାଇନସ୍ ରୁଟ୍ 2ର ସ୍କୋୟାର। ତାର ଉତ୍ତର କେତେ ହେଲା ଉପରେ? ଉପରେ କେତେ ହବ ନା ରୁଟ୍ 3। ରୁଟ୍ 3ର ମୂଲ୍ୟ କେତେ? a plus bର ହୋଲ୍ ସ୍କୋୟାର ସୂତ୍ର ପଡ଼ିଲା ଆମର। a ର ସ୍କୋୟାର 3 ମିଶାଣ b ର ସ୍କୋୟାର 2 ମିଶାଣ 2ab, ସେମିତି 2 ତଳେ କରିବା ଏଟାକୁ। କେତେ ହବ? ରୁଟ୍ 3, ରୁଟ୍ 3 ଅଛି, a plus bର ହୋଲ୍ ସ୍କୋୟାର ସୂତ୍ର ପଡ଼ିବ। a ର ସ୍କୋୟାର ଅର୍ଥାତ୍ ରୁଟ୍ 3ର ସ୍କୋୟାର, ରୁଟ୍ 3ର ସ୍କୋୟାର କେତେ ହବ? 3 ହବ। ଏଠି ରୁଟ୍ 2ର ସ୍କୋୟାର କେତେ ହବ ନା ପ୍ଲସ୍ 2 ହବ। ତା ପ୍ଲସ୍ 2ab, 2, a ଦେଇଛି ରୁଟ୍ 3 ଇଣ୍ଟୁ ରୁଟ୍ 2। ତା ସେମିତି ଏଟା କେତେ ହବ? ରୁଟ୍ 3ର ସ୍କୋୟାର, ରୁଟ୍ 3ର ସ୍କୋୟାର କେତେ ହବ? 3 ଫେଡ଼ାଣ 2, ରୁଟ୍ 2ର ସ୍କୋୟାର 2 ହବ। ତ କେତେ ହେଲା ଏଠି? 3 2 ହେଲା 5 ପ୍ଲସ୍ 2 ରୁଟ୍ 6, ରୁଟ୍ 3ରେ ରୁଟ୍ 2 ଗୁଣିଲେ ରୁଟ୍ 6 ହେଲା। ତା ତଳେ କେତେ ହବ? 3 ଫେଡ଼ାଣ 2 ହେଲା 1। ତ କେତେ ହବ? ଉପରେ ହେଲା 5 ମିଶାଣ 2 ରୁଟ୍ 6, 1କୁ ନ ଲେଖିଲେ ମଧ୍ୟ ଚଳିବ। ଏଠି କଣ କରିବା ତାହେଲେ? ପୁଣି କଣ କରିବା ନା 5 ମିଶାଣ 2, ଏଠି ଗୁଣନ ରୁଟ୍ 6ର ମୂଲ୍ୟ ପକେଇବା। ରୁଟ୍ 6ର ମୂଲ୍ୟ କେତେ ଦେଇଛି ନା 2.449। ତା ଗୁଣିଦେବା ପ୍ରଥମେ, ଗୁଣିକି ତାପରେ ମିଶେଇବା। ଏଠି 5 ମିଶାଣ 2ରେ ଗୁଣିବା କେତେ? 2 ଗୁଣନ 2.449 ଗୁଣିଲେ କେତେ ହବ ନା 4.898। ଏଠି କେତେ ହବ ନା 5 4 ମିଶିଲେ 9, ଏଠି 9 ଅଛି, 898। ଉତ୍ତର ହେଲା ଉତ୍ତର ସି, 9.898। ତାପରେ କହିଲା, 1000ର ନିକଟତମ କେଉଁ ଦୁଇଟି ସଂଖ୍ୟା ପୂର୍ଣ୍ଣ ସଂଖ୍ୟା ଅଟେ? 1000 କଣ କରିବା ଆମେ ଏଠି ନା 1000 ଆମେ ବର୍ଗମୂଳ ବାହାର କରିବା। 1000 ବର୍ଗମୂଳ କେମିତି ବାହାର କରିବା? ଏଠି 1000 ଲେଖିଲେ 1000, ବର୍ଗମୂଳ ବାହାର କରିବା, ଅର୍ଥାତ୍ ଦିଟା ସଂଖ୍ୟା ନେଲେ ତ କେତେ ପଡ଼ିବ ଏଠି? 3 ପଡ଼ିବ। 3 ତିରି ହେଲା 9, 10ରୁ 9 ଗଲେ ହେଲା 1, ଓହ୍ଲେଇଲା ଡବଲ, ଦିଟା ଶୂନ ଓହ୍ଲେଇ ପଡ଼ିଲା। ତାହେଲେ କେତେ ପଡ଼ିବ ଏଠି? କେତେ ହବ? 3 3 ମିଶିଲେ ହେଲା 6 ହେଲା। ତ କେତେ ପଡ଼ିବ? ଯୋଉ 2 ଲେଖୁଛେ ହବ ନାହିଁ, ତାହେଲେ 1 ପଡ଼ିବ ଏଠି। 1 ପଡ଼ିଲେ ଏଠି ମଧ୍ୟ 1 ପଡ଼ିବ। 1କେ 1, 1 6 ହେଲା 6। ଫେରିଲେ କେତେ ହେଲା? 10ରୁ 1 ଗଲେ 9, ଏ ହେଲା 9, 9ରୁ 6 ଗଲେ 3। ଅର୍ଥାତ୍ କଣ କରିବା ତାପରେ ନା 1000ରୁ ଆମେ ଫେଡ଼ିବା 39କୁ। 1000ରୁ 39 ଫେଡ଼ିଲେ କେତେ ହବ? 961। ତ ଆଉ ଗୋଟେ ସଂଖ୍ୟା କେମିତି ବାହାର କରିବା? ସେ କହିଛି 1000 ନିକଟ ଦୁଇ ସଂଖ୍ୟା, ଗୋଟେ ନିକଟତମ ମାନେ କଣ ହବ? 5ର, ଉଦାହରଣ ସ୍ୱରୂପ 5ର ନିକଟ ସଂଖ୍ୟା, ତା ପୂର୍ବ ସଂଖ୍ୟା, ତା ପର ସଂଖ୍ୟାକୁ ଆମେ ଲେଖିବାକୁ ପଡ଼ିବ। ଯେମିତିକି 4 ଆଉ 6, ସେମିତି 1000 ନିକଟତମ ଦୁଇଟି ସଂଖ୍ୟା କିଏ ହବ? ଗୋଟେ ଯେହେତୁ 31ର ବର୍ଗ, 31ର ବର୍ଗ କେତେ ହଉଛି? 961 ହଉଛି। ତା ଗୋଟେ କେତେ ହବ? 31 ପରେ କେତେ ହବ? 32 ହବ। 32ର ବର୍ଗ କେତେ ହବ? 32ର ବର୍ଗ ବାହାର କରିଦବା। ତ 32 ଗୁଣନ 32 କେତେ ହବ? ହେଲା 1024। ତାକୁ ଉତ୍ତର କେତେ ହେଲା? ଉତ୍ତର ବି। ବୁଝିହେଲା? ତାପରେ 10 ନମ୍ବର, ଗୋଟିଏ ସ୍କୁଲରେ ଯେତେ ଜଣ ଛାତ୍ର ଥିଲେ, ପ୍ରତ୍ୟେକ ସେତୋଟି ଲେଖାଏଁ 50 ପଇସା ଦେବାରୁ ମୋଟ 1250 ଟଙ୍କା ଚାନ୍ଦା ଆଦାୟ ହେଲା। ସ୍କୁଲର ଛାତ୍ର ସଂଖ୍ୟା କେତେ? ଆମେ ଏଠି କଣ କରିବା ନା, ମନେକର ସ୍କୁଲର ଛାତ୍ର ସଂଖ୍ୟାକୁ ନବା x। ଦେଖିବେ, ମନେକର ସ୍କୁଲର ଛାତ୍ର ସଂଖ୍ୟା, ଛାତ୍ର ସଂଖ୍ୟା ସମାନ x। ତାହେଲେ x ଜଣ ପିଲା, ତାହେଲେ ମୋଟ ଛାତ୍ର ସଂଖ୍ୟା ହଉଛନ୍ତି x। ଜଣେ କେତେ ଦବ? ଗୋଟିଏ ପିଲା ବା ଜଣେ ଚାନ୍ଦା ଦେବ, କେତେ ଦବ? 50X ଦବ, 50X। ତାହେଲେ X ଜଣ, ମୋଟ ପିଲା ହଉଛନ୍ତି X, ତ X ଜଣ ଦେବେ କେତେ? X ଜଣ ଛାତ୍ର ଚାନ୍ଦା ଦେବେ। କେତେ ଦେବେ? X ଜଣ ଛାତ୍ର, X ଗୁଣନ 50X, ତ କେତେ ହେଲା? 50X ର ସ୍କୋୟାର। ତ X ଜଣ ଛାତ୍ର ମୋଟ ଚାନ୍ଦା ଦେବେ କେତେ ନା 50X square. କିନ୍ତୁ ଆମର ଦେଇଛନ୍ତି କେତେ? 1250 ଜଣ। ତ ପ୍ରଶ୍ନ ଅନୁସାରେ କଣ ହବ? ପ୍ରଶ୍ନାନୁସାରେ 50X ର ସ୍କୋୟାର is equal to 1250 ଟଙ୍କା। ଏଠି କଣ ହବ ତାହେଲେ? ପୁଣି ଏଠି ଗୁଣା ହେଇଛି, X ସ୍କୋୟାରରେ 50ଟା ଗୁଣା ହେଇଛି, X square is equal to 1250 ବିଭକ୍ତକ 50। ଏଠି କଟିଗଲେ କେତେ ହେଲା? ଶୂନ ଶୂନ କଟିଗଲା, 5 କଟିଲେ 5 ଦୁନେ ହେଲା 10, 5 ପଞ୍ଚା 25। ଏଠି ଭୁଲ ହେଲା, କଣ କରିବା ଏଠି ଆମେ? ନା 50 ପଇସା ଅଛି ଏଠି, 50 ପଇସା। ଏଟା 1250 ଟଙ୍କା, ଏଟା କଲା କେତେ ଦେଇଛି ନା 1250 ଟଙ୍କା ଦେଇଛି। 1250 ଟଙ୍କାକୁ ଆମେ ପ୍ରଥମେ ପଇସାରେ ପରିଣତ କରିବା। ପଇସାରେ ପରିଣତ କଲେ କେତେ ହବ? 1250 ଗୁଣନ 100। 1250ରେ 100ଟା ଗୁଣିବା, କେତେ ହବ? 12 50 ଦୁଇଟା ଶୂନ, ଅର୍ଥାତ୍ କେତେ ହେଲା ଏଠି? 12 50 ଦୁଇଟା ଶୂନ ହେଇଗଲା, ଦୁଇଟା ଶୂନ ବସିଗଲା। ତ କେତେ ହବ ଏଠି? ଶୂନ କଟିଗଲା, କେତେ ହବ ନା 2500। କେତେ ହେଲା ନା 2500। ଅର୍ଥାତ୍ X square ହେଲା 2500। ତାହେଲେ X ଟା କେତେ ହବ? X ହେଲା 2500ର ବର୍ଗମୂଳ। ତ କେତେ ହବ ନା 2500, 5 ପଞ୍ଚା 25, 50 ଜଣ। ଉତ୍ତର କେତେ ହେଲା? 50 ଜଣ। ଉତ୍ତର ଅପସନ୍ ବି। ତାପରେ 11 ନମ୍ବର କ୍ୱେଶ୍ଚିନ୍ କହିଲା, ଏକ ଉଚ୍ଚ ଇଂରାଜୀ ସ୍କୁଲର ଛାତ୍ରମାନଙ୍କ ବର୍ଗାକାର ନକ୍ସାରେ ଠିଆ କରାଯିବାରୁ 10ରୁ କମ ଛାତ୍ର ବଳି ପଡ଼ିଲେ। ସ୍କୁଲର ଛାତ୍ର ସଂଖ୍ୟା 1230 ହେଲେ ପ୍ରତି ଧାଡ଼ିରେ କେତେ ଜଣ ଛାତ୍ର ଛିଡ଼ା ହୋଇଥିଲେ? କହିଲା ବର୍ଗାକାର ନକ୍ସା, ଗୋଟେ ବର୍ଗାକାର ନକ୍ସା, ଅର୍ଥାତ୍ ଏଇଟା ଗୋଟେ ବର୍ଗ ଚିତ୍ର। ଆ ମାନେ କଣ? ଯେ ବର୍ଗ ଚିତ୍ରର ଚାରିଟାଙ୍କ ବାହୁ ପରସ୍ପର ସମାନ, ଅର୍ଥାତ୍ ଧାଡ଼ିରେ ଯେତିକିଟା ଠିଆ ହେବେ, ପ୍ରତ୍ୟେକ ଧାଡ଼ିରେ ଯେତିକିଟା ଠିଆ ହେବେ, ସେତିକିଟା ମଧ୍ୟ ଧାଡ଼ି ହବ, ସେତିକିଟା ଧାଡ଼ି ହବ। ଏଠି ମଧ୍ୟ ସେତିକି ଜଣ ଠିଆ ହେବେ। ତାହେଲେ କଣ କରିବା ଆମେ? 1230ର ଆମେ ବର୍ଗମୂଳ ବାହାର କରିବା। 1230ର ବର୍ଗମୂଳ କେମିତି ବାହାର କରିବା? 1230 ଦୁଇଟା ଲେଖିଲେ ତା କେତେ ପଡ଼ିବ ନା 3 ପଡ଼ିବ। 3 ତିରି ହେଲା 9, ଫେଡ଼ା ହେଲା କେତେ ହେଲା? 12ରୁ 9 ଗଲେ 3, ଓହ୍ଲେଇଲା 30। ତ 3 3 ମିଶିଲେ 6, ଯୋଉ 6 ହେଲା, ତାହେଲେ କେତେ ପଡ଼ିବ ନା 5 ପଡ଼ିବ। 5 ପଞ୍ଚା ହେଲା 25, 5 ରଖିନେଲା 2, 5 30, 2 ହେଲା 32। 3 5 ଗଲେ 5, ଇଏ 0 0, ଅର୍ଥାତ୍ କେତେ ଜଣ ବଳିଲେ? ପାଞ୍ଚ ଜଣ। 10ରୁ କମ୍ କହିଥିଲା, ଆଉ ପାଞ୍ଚ ଜଣ ବଳିଲେ, ତା ଉତ୍ତର କେତେ ଦେଲା? 35। ଅର୍ଥାତ୍ ପ୍ରତି ଧାଡ଼ିରେ କେତେ ଜଣ ଠିଆ ହେବେ? 35 ଜଣ ଛାତ୍ର ଛିଡ଼ା ହୋଇଥିଲେ। 12 ନମ୍ବର କ୍ୱେଶ୍ଚିନ୍ କହିଲା, 6912କୁ କେଉଁ ଖୁଦ୍ର ସଂଖ୍ୟା ଦ୍ୱାରା ଭାଗ ବା ଗୁଣନ କଲେ ଫଳ ଗୋଟିଏ ପୂର୍ଣ୍ଣବର୍ଗ ସଂଖ୍ୟା ହେବ? ତାହେଲେ କଣ କରିବା ଏଠି ନା 6912ର ଆମେ ଲସାଗୁ ବାହାର କରିବା। 6912 କେତେରେ କଟିବ? 4 କଟିଯିବ। 4 କେ 4, 4 7 2 8, ପୁଣି 4 କଟିଯିବ। କେତେ ନା 432। ତ 4 କଟିଯିବ, 4 କେ 4 ହେଲା 0, 4 ଅଷ୍ଟନା 32। ତ କେତେ କଟିବ? ତାପରେ 2 ପଇଲା, 2 କଟିଲେ 5, 5 ଦୁନେ ହେଲା 10, 5 ହେଲା 8। ତାହେଲେ କେତେ ପଡ଼ିବ? ପୁଣି 2 ପଡ଼ିବ। 2ରେ ପଡ଼ିଲେ କେତେ ହେଲା ନା 27 ହେବ, 2 7। ଆଉ 27 କାଟିଲେ 3, 3 କାଟିଲେ 9, 9 କାଟିଲେ ହେଲା 3। ତ ସଂଖ୍ୟା କିଏ ବାହାରିଲା ନା 4 ଗୁଣନ 4 ଗୁଣନ 4 ଗୁଣନ 2 ଗୁଣନ 2 ଗୁଣନ 3 ଗୁଣନ 3 ଗୁଣନ 3ର ବର୍ଗ। ତ ଦୁଇଟା କଟିଯିବ, ଦୁଇଟା, ଇଏ 2 2 4 ହେଇଯିବ, ଇଏ ମୋତେ ପଳେଇଲା, ତ ଇଏ ଗୋଟେ ପଳେଇଲା, ତ ବଳିଲା କେତେ? 3। ଯଦି ଆମେ ଆ ଦେହରେ ଆଉ ଗୋଟେ 3 ଗୁଣୁଛେ, ତାହେଲେ ଏଟା ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହବ। ଯଦି ଆମେ ଏଇ 3ଟାକୁ ଆମେ କାଟି ନଉଛେ, ତାହେଲେ ଏଟା ମଧ୍ୟ ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହବ। ତାହେଲେ ଉତ୍ତର କିଏ ହେଲା? ଅପସନ୍ ନମ୍ବର ଏ, 3। 13 ନମ୍ବର କ୍ୱେଶ୍ଚିନ୍ କହିଲା, କେଉଁ ସଂଖ୍ୟାର 2 ବିଭକ୍ତକ 3 ଓ 7 ବିଭକ୍ତକ 8ର ଗୁଣଫଳ 1344 ଅଟେ? କେଉଁ ସଂଖ୍ୟାର? ମନେକର ସଂଖ୍ୟାଟି ହେଉଛି x, x ସଂଖ୍ୟାର 2 ବିଭକ୍ତକ 3, ଅର୍ଥାତ୍ x ସଂଖ୍ୟାର 2 ବିଭକ୍ତ ର ମାନେ ଗୁଣନ, 2 ବିଭକ୍ତକ 3 କେତେ ହେଲା ନା 2x Bai 3। ସେହିପରି ଭାବରେ ସେଇ ସଂଖ୍ୟା, ସେଇ x ସଂଖ୍ୟାର, ର ମାନେ ଗୁଣନ, x ଗୁଣନ 7 ବିଭକ୍ତକ 8, ତ ଗୁଣିଲେ କେତେ ହବ ନା 7x ବିଭକ୍ତକ 8। ସଂଖ୍ୟା ଦୁଇଟା ବାହାରିଗଲା, ଗୋଟେ ହେଲା 2x/3 ଆଉ ଗୋଟେ ହେଲା 7x/8। ଏ ଦୁଇଟା ସଂଖ୍ୟାର ଗୁଣଫଳ 2x/3 ଗୁଣନ 7x/8 ଇଜୁକାଲ କେତେ ହେଲା ନା 1344। ତା ଗୁଣି ଦେବା ଏଇ ଶୁଣି ଆମେ, ଇମ୍ପ୍ଲାଇ that କେତେ ହବ? 7 ଦୁନେ ହେଲା, କାଟି ଦେଇପାରିବା ମଧ୍ୟ। 2ରେ କାଟିଲେ କେତେ ହବ? 2ରେ କାଟିଲେ 4 ହେଇଯିବ। 2ରେ କାଟିଲେ 4 ହେଇଗଲା, ତ କେତେ ହବ? 4 ତିରି ହେଲା, ତଳେ 12, ଉପରେ ହେଲା 7x ର ସ୍କୋୟାର ଇଜୁକାଲ ଟୁ କେତେ ହେଲା ନା 1344। ତାପରେ କ'ଣ ହବ? ଏଇଠି କରିଦେବା, ଇମ୍ପ୍ଲାଇ that 7 ଏଇଟା କ'ଣ ହେଇଛି? 12ଟା ହରା ହେଇଛି, ଏପଟେ ଗୁଣା ହେଇଯିବ। 7x ର ସ୍କୋୟାର ଇଜୁକାଲ ଟୁ କେତେ ହବ? 1344 ଗୁଣନ 12। ତାହେଲେ କ'ଣ ହବ ଏଠି? 7ଟା ଏପଟେ କ'ଣ ହବ? 7ଟା ଏପଟେ ହରା ହେଇଯିବ। ତ ଇମ୍ପ୍ଲାଇ that x ର ସ୍କୋୟାର ଇଜୁକାଲ ଟୁ 1344 ଗୁଣନ 12 ବିଭକ୍ତ, ଏଠି 7ଟା କ'ଣ ହେଇଥିଲା? ଗୁଣା ହେଇଥିଲା, ଏପଟେ ହରାଯିବ। ପ୍ରଥମେ 7କୁ 1344ରେ କାଟିଦେବା। ତାହେଲେ କେତେ ହବ? 7 କେ 7, 7 କାଟିଦେଲେ କେତେ ହବ ନା 192। ଏଠି ଗୁଣି ଦେବା, 192 ଗୁଣନ 12। ତ ଇମ୍ପ୍ଲାଇ that କ'ଣ ହବ ନା x ର ସ୍କୋୟାର ଇଜୁକାଲ ଟୁ 192ରେ 12 ଗୁଣ ଦେବା, 2304। ତ କ'ଣ ହେଲା ନା x square ଯଦି 2304 ହେଉଛି, x ଟା କେତେ ହବ ନା 2304ର ବର୍ଗମୂଳ। 2304ର ବର୍ଗମୂଳ, 2304ର ବର୍ଗମୂଳ କେତେ ହବ ନା 48। ଆମର ଉତ୍ତର କେତେ ହେଲା? ଅପସନ ନମ୍ବର ଡି, 48। 14 ନମ୍ବର, ଗୋଟିଏ ଛାତ୍ରାବାସରେ ଯେତେ ଜଣ ଛାତ୍ର ଥିଲେ, ପ୍ରତ୍ୟେକ ଛାତ୍ରମାନଙ୍କର 5 ଗୁଣ ଲେଖାଏଁ ଟଙ୍କା ମେସ୍ ଖର୍ଚ୍ଚ ଦେବାରୁ ମୋଟ 72,000 ଟଙ୍କା ଆଦାୟ ହେଲା। ଛାତ୍ର ସଂଖ୍ୟା କେତେ? ଆମେ ଏଇଭଳିଆ କୋଶ୍ଚିନ୍ ପୂର୍ବରୁ କରିଥିଲେ, 10 ନମ୍ବରଟା କରିଥିଲେ ଏଇଭଳିଆ କୋଶ୍ଚିନ୍। ନା କ'ଣ ହବ ସେ? ମନେକର ମୋଟ ଛାତ୍ର ସଂଖ୍ୟା ହଉଛନ୍ତି x। ତା ଜଣେ ଦବ କେତେ? ଜଣେ ଦବ କେତେ? ଦେଲା କେତେ? 5 ଗୁଣ, ଅର୍ଥାତ୍ 5x ଦେଲେ। ଛାତ୍ର ସଂଖ୍ୟା ହଉଛି x, ଦେଲେ 5x। ତ ପ୍ରଶ୍ନ ଅନୁସାରେ କ'ଣ ହେଲା? ମୋଟ ଟଙ୍କା ହେଲା କେତେ? 72,000 ଟଙ୍କା। ତ ପ୍ରଶ୍ନ ଅନୁସାରେ କ'ଣ ହବ? ପ୍ରଶ୍ନ ଅନୁସାରେ ନା x ଗୁଣନ 5x ଇଜୁକାଲ ହେଲା 5x ଟଙ୍କା। ଏଇଟା ହେଲା କ'ଣ ନା ମୋଟ ଟଙ୍କା। ମୋଟ ଟଙ୍କା ଆଦାୟ ହେଲା କେତେ ନା 5x ର ସ୍କୋୟାର। ତାହେଲେ କ'ଣ ହେଲା? 5x ର ସ୍କୋୟାର ଇଜୁକାଲ ଟୁ କେତେ ହବ? 72,000 ଟଙ୍କା। ଇମ୍ପ୍ଲାଇ that 5x ର ସ୍କୋୟାର, 5x ର ସ୍କୋୟାର ଇଜୁକାଲ ଟୁ 72,000 ଟଙ୍କା। ଇମ୍ପ୍ଲାଇ that କେତେ ହବ? x ର ସ୍କୋୟାର କେତେ ହବ ନା 72,000 ଟଙ୍କା ବିଭକ୍ତକ 5, କାଟି ଦେଇପାରିବା। କାଟିଲେ କେତେ ହବ? 14,400। x square ହେଲା 14,400। ତାହେଲେ x ଟା କେତେ ହବ? ଇମ୍ପ୍ଲାଇ x ଟା କେତେ ହବ? x ସମାନେ 14,400 ର ବର୍ଗମୂଳ କେତେ ହବ ନା 120 ଜଣ। ଅର୍ଥାତ୍ ଛାତ୍ର ସଂଖ୍ୟା କେତେ ହେଲେ ନା ଅପସନ ନମ୍ବର ଏ, 120 ଜଣ। 15 ନମ୍ବର ଦେଲା, 18,265ରୁ କେଉଁ କ୍ଷୁଦ୍ର ସଂଖ୍ୟା ବିୟୋଗ କଲେ ବିୟୋଗ ଫଳ ଏକ ପୂର୍ଣ୍ଣବର୍ଗ ସଂଖ୍ୟା ହେବ? 18,265 ଟଙ୍କା ଦେଲା, ଆମେ କ'ଣ କରିବା ନା 18,265ର ଆମେ ବର୍ଗମୂଳ ବାହାର କରିବା। ଲେଖିଦେବା ସଂଖ୍ୟାଟା 18,265। ଡାହାଣ ପଟୁ ଦୁଇଟା ସଂଖ୍ୟା ବଳିଲା, ଦୁଇ ସଂଖ୍ୟା ବଳିଲା, ଗୋଟେ ସଂଖ୍ୟା 1 ପଡ଼ିବ। 1 କେ ହେଲା 1, ଫେଡ଼ା ହେଲେ କେତେ ହେଲା? 0, ଓହ୍ଲେଇଲା 85। ଏଠି 1ରେ 1 ମିଶିଲେ କେତେ ହବ ନା 2। ଏଠି କେତେ ପଡ଼ିବ? 3 ପଡ଼ିବ। 3 ତିରି ହେଲା 9, 3 ଦୁନେ ହେଲା 6। ତା ଫେଡ଼ି ଶୁଣି 82ରୁ 69 ଫେରିଲେ କେତେ ହବ ନା 13। ଏଠି ଓହ୍ଲେଇବ କେତେ? 65 ଓହ୍ଲେଇଲା, ଏଠି 3 ମଧ୍ୟ ପଡ଼ିବ। 23ରେ 3 ମିଶିଲେ କେତେ ହେଲା? 26। ଏଠି କେତେ ପଡ଼ିବ ନା 5 ପଡ଼ିବ। 5 ପଞ୍ଚା ହେଲା 25, ହେଲା 3, ଫେରିଲେ କେତେ ହେଲା ନା 40। ତ ଆମେ କ'ଣ ଜାଣିଲେ? କହିଲା, ସେ କହିଥିଲା କ'ଣ ପ୍ରଶ୍ନ ଆମର ନା 18,265ରୁ କେଉଁ କ୍ଷୁଦ୍ର ସଂଖ୍ୟା ବିୟୋଗ କଲେ ବିୟୋଗ ଫଳ ଏକ ପୂର୍ଣ୍ଣବର୍ଗ ସଂଖ୍ୟା ହେବ? ଅର୍ଥାତ୍ ଆମେ ଯଦି 18,265ରୁ ଆମେ କେତେ ଫେଡ଼ିବା? 40 ଫେଡ଼ିଦେଲେ ଯୋଉ ସଂଖ୍ୟାଟା ବାହାରିବ ସେଇଟା ହେଉଛି ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା। ଉତ୍ତର କେତେ ହେଲା? ଅପସନ ନମ୍ବର ବି, 40। ତାପରେ 16 ନମ୍ବର ଦେଲା, 45,15,600ରେ କେଉଁ କ୍ଷୁଦ୍ର ସଂଖ୍ୟା ଯୋଗ କଲେ ଯୋଗଫଳ ଏକ ପୂର୍ଣ୍ଣବର୍ଗ ସଂଖ୍ୟା ହେବ? ଲେଖିବା ସଂଖ୍ୟାଟାକୁ 45 ଲକ୍ଷ, ତାପରେ ଲେଖିବା ସଂଖ୍ୟାଟାକୁ 45,15,600, ତାର ଆମେ ବର୍ଗମୂଳ ବାହାର କରିବା। ତ କ'ଣ ହବ? ଡାହାଣ ପଟୁ ଦୁଇଟା, ଇଏ ଦୁଇଟା, ଇଏ ଦୁଇଟା ପଡ଼ିଲା 4। ତ କେତେ ପଡ଼ିବ? 2 ପଡ଼ିବ। 2 ଦୁନେ ହେଲା 4, ଫେଡ଼ା ହେଲା 0, ଓହ୍ଲେଇଲା 51। ଏଠି 2 ଅଛି, ଏଠି 2 ପଡ଼ିବ ମଧ୍ୟ, 2 2 ହେଲା 4। ତାହେଲେ କେତେ ପଡ଼ିବ ଏଠି? 1 ପଡ଼ିବ। 1 କେ ହେଲା 1, 1 ଚଉ ହେଲା 4, ଇଏ ହେଲା 41, ଫେଡ଼ା ହେଲା 10, ଓହ୍ଲେଇବ କେତେ ନା 56। ଏଠି ପଡ଼ିବ 1, 1 ପଟେ ହେଲା 41, 1 42। ତାହେଲେ କେତେ ପଡ଼ିବ ଏଠି? ଏଠି ମଧ୍ୟ 2 ପଡ଼ିବ। 2 ଦୁନେ ହେଲା 4, 2ରେ 42 ଗୁଣିଲେ ହେଲା 84। ତାପରେ ଫେଡ଼ା ହବ, ଫେଡ଼ା ହେଲେ କେତେ ହବ? କେତେ? 6ରୁ 4 ଗଲେ 2, ଇଏ ହେଲା 5, 5ରୁ 4 ଗଲେ 1, ଇଏ 10ରୁ 8 ଗଲେ 2, ଓହ୍ଲେଇଲା ଦୁଇଟା ଶୂନ। ତାହେଲେ କେତେ ପଡ଼ିବ ଏଠି? 2 ପଡ଼ିବ। 2 2 ହେଲା 4, ଏଠି 2, ଏଠି 4। ତ କେତେ ପଡ଼ିବ ପୁଣି ନା 4 ପଡ଼ିବ। 4 ପଡ଼ିଲେ ଏଠି ମଧ୍ୟ 4 ପଡ଼ିବ। ଏଟା 4 ଚଉ ହେଲା 16, ଇଏ ହେଲା 9, 6, ଫେଡ଼ା ହେଲେ କେତେ ହବ? ସଂଖ୍ୟାଟା ହବ 4224। ଅର୍ଥାତ୍ ଏଟା ଗୋଟେ 2124ଟା ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା, କିନ୍ତୁ ସେ କହିଛି ଏଇ ସଂଖ୍ୟାରେ ଆମେ କେତେ ଯୋଗ କଲେ ତାର ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ବାହାରିବ। ତାହେଲେ କ'ଣ କରିବା ଏଠି ପୁଣି? ନା 2124ର ପରବର୍ତ୍ତୀ ସଂଖ୍ୟା କେତେ ହବ? ନା 2125, 2125, 2125ର ବର୍ଗ କେତେ ହବ? 45,15,625 ହବ। ଏଇ ଯୋଉ ସଂଖ୍ୟା, ଏଟା ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା। ଏଇ ସଂଖ୍ୟାଟାରୁ ଆମେ ବିୟୋଗ କରିବା କେତେ? 45,15,600କୁ ବିୟୋଗ କରିବା। ବିୟୋଗ କଲେ କେତେ ହବ? 45,15,625 ଫେଡ଼ିବା କେତେ? 45,15,600କୁ ଆମେ ବିୟୋଗ କରିବା। ବିୟୋଗ କଲେ କେତେ ହବ? ନା କେବଳ 25 ବାହାରିବ, 25 ବାହାରିବ। ଅର୍ଥାତ୍ 45,15,600ରେ ଆମେ ଯଦି 25 ଯୋଗ କରୁଛେ, ତାହେଲେ ଏଟା ଗୋଟେ କ'ଣ ହବ? ପୂର୍ଣ୍ଣବର୍ଗ ସଂଖ୍ୟା ହବ। ତାର 17 ନମ୍ବର ଦେଲା, 35ର ବର୍ଗରୁ କେଉଁ ସଂଖ୍ୟାର ବର୍ଗ ବିୟୋଗ କଲେ ବିୟୋଗଫଳ 28ର ବର୍ଗ ସହିତ ସମାନ ହବ? ଆମେ ମନେ କରିବା ଏଠି 35ର ବର୍ଗରେ, 35ର ବର୍ଗ ମନେ କରିବା କୋଉ ସଂଖ୍ୟା ବିୟୋଗ କଲେ? ନା x ର ବର୍ଗ, x ର ବର୍ଗକୁ ଆମେ ବିୟୋଗ କଲେ। x ର ବର୍ଗ କେତେ ହବ? ନା x square ହବ। ସଂଖ୍ୟାଟି ଥିଲା 35, 35ର ବର୍ଗ କେତେ ହବ? 35ର ସ୍କୋୟାର ମାଇନସ ଫେଡ଼ିବା, ବିୟୋଗ କଲେ କହିଛି, ଫେଡ଼ା କେତେ ହବ? ନା x square is equal to car ବର୍ଗ ସହିତ ସମାନ? 28ର ବର୍ଗ ସହିତ ସମାନ, 28ର ସ୍କୋୟାର। ତ ଇମ୍ପ୍ଲାଏ that କ'ଣ ହବ? ନା 35ର ସ୍କୋୟାର ବା 35ର ବର୍ଗ, ଏଟା ହବ ମାଇନସ ହେଇଯିବ ଏଠି, ମାଇନସ 28ର ବର୍ଗ is equal to କେତେ ହବ? x square. ତ କ'ଣ ହେଲା ଏଠି? ଏଠି ଆମ ସୂତ୍ର ପଡ଼ିଗଲା, a square minus b square ସୂତ୍ର ପଡ଼ିଗଲା। ତାହେଲେ କ'ଣ ହବ? Imply that x square is କେତେ ହବ? a plus b whole into a minus b, 35 minus 28, a minus b। ତାହେଲେ ଇମ୍ପ୍ଲାଏ that କ'ଣ ହବ? Imply that x square is equal to 63 ଗୁଣନ 7। ତାହେଲେ ଇମ୍ପ୍ଲାଏ that x ଟା କେତେ ହବ? ଇମ୍ପ୍ଲାଏ that x କେତେ ହବ? ତ 63ରେ ଗୁଣ ଦେବା 7ଟା, 63ରେ 7 ଗୁଣିଲେ କେତେ ହବ? 441 ହବ। 441ର ବର୍ଗ is equal କେତେ? 21, 21। ଅପସନ ନମ୍ବର B, 21। ତାପରେ 8 ନମ୍ବର ଦେଲା, ଦୁଇଟି ସଂଖ୍ୟାର ଗୁଣଫଳ 14,580 ଏବଂ ଗୋଟିଏ ସଂଖ୍ୟା ଅନ୍ୟଟିର 5 ଗୁଣ, ସଂଖ୍ୟା ଦୁଇଟି ନିର୍ଣ୍ଣୟ କର। ଏଠି ଆମେ କ'ଣ କରିବା? ନା ଗୋଟିଏ ସଂଖ୍ୟା ନେବା କେତେ? ଗୋଟିଏ ସଂଖ୍ୟାକୁ ନେଲେ କେତେ? x। ଅନ୍ୟ ସଂଖ୍ୟାଟି କେତେ ହବ? ଅନ୍ୟ ସଂଖ୍ୟାଟି କେତେ ହବ? ଅନ୍ୟଟିର 5 ଗୁଣ, ଅର୍ଥାତ୍ 5x ହେଲା। ତ ଦୁଇଟି ସଂଖ୍ୟାର ଗୁଣଫଳ ପ୍ରଶ୍ନ ଅନୁସାରେ କ'ଣ ହେଲା? ଦୁଇଟି ସଂଖ୍ୟାର ଗୁଣଫଳ, ଗୋଟେ ସଂଖ୍ୟା ଥିଲା x, ଆଉ ଗୋଟେ ସଂଖ୍ୟା ହେଲା 5x। ସଂଖ୍ୟା ଦୁଇଟିର ଗୁଣଫଳ ଅର୍ଥାତ୍ x ଗୁଣନ 5x ହେଲା କେତେ? ନା 14,580। ତ ଇମ୍ପ୍ଲାଏ that କେତେ ହବ? Imply that 5x square is equal to 14,580। ତ ଇମ୍ପ୍ଲାଏ that x square କେତେ ହବ? ଏଟା 5ଟା x square ଗୁଣା ହେଇଥିଲା, ଏପଟେ ହରା ହେଇଯିବ। x square is equal to 14,580 ବିଭକ୍ତକ 5। ଏଟା ହରିଦେଲେ କେତେ ହବ? 2916। ତ ଇମ୍ପ୍ଲାଏ that କ'ଣ ହବ? ଇମ୍ପ୍ଲାଏ that x ଟା କେତେ ହବ? ନା 2916ର ବର୍ଗମୂଳ ସମାନ ଉତ୍ତର କେତେ ହବ? ନା 5 4 54। ଆଉ x ର ମୂଲ୍ୟ ବାହାରିଲା 54। ଯେହେତୁ x ର ମୂଲ୍ୟ ବାହାରିଗଲା 54, ତାହେଲେ ଅନ୍ୟ ସଂଖ୍ୟାଟି କେତେ ହବ? 5x। 5x ର ମୂଲ୍ୟ କେତେ ହବ? 5x is କେତେ ହବ? ନା 5 ଗୁଣନ 54। ଉତ୍ତର ହେଲା 5, 54 କଲେ କେତେ ନା 270। ଗୋଟେ ସଂଖ୍ୟା ହେଲା 270, ଆଉ ଗୋଟେ ସଂଖ୍ୟା ହେଲା 54। ଉତ୍ତର କେତେ ହେଲା? ଅପସନ୍ ନମ୍ବର ଏ, 270 ଆଉ 54। ତାପରେ 19 ନମ୍ବର କହିଲା, କେଉଁ ସଂଖ୍ୟାକୁ ସେଇ ସଂଖ୍ୟାର 5 ଗୁଣ ଦ୍ୱାରା ଗୁଣିଲେ ଗୁଣଫଳ 25,920 ହେବ? କୋଉ ସଂଖ୍ୟାକୁ, ମନେକର ସଂଖ୍ୟାଟି x, x ସଂଖ୍ୟା, ମନେକର ସଂଖ୍ୟାଟି ହେଉଛି x, ତାର 5 ଗୁଣ କେତେ ହେବ? 5 ଗୁଣ କେତେ ହେବ ନା 5x ହେବ। ଅର୍ଥାତ୍ ସେଇ ସଂଖ୍ୟାର ଗୋଟେ ସଂଖ୍ୟା ହେଲା x, x ର 5 ଗୁଣେ ଗୁଣିଲେ ଉତ୍ତର କେତେ ଯେତିକି, ଅର୍ଥାତ୍ ପ୍ରଶ୍ନ ଅନୁସାରେ କ'ଣ ହେଲା ନା x ଗୁଣନ 5x is equal ହେଲା 25,920। ତ ଏମିତି କେତେ ହେଲା ନା 5x square is equal ହେଲା 25,920। ଏମିତି ଏଠି 5ଟା x ରେ ଗୁଣ ହେଇଗଲେ ହରାଯିବ। x square କେତେ ହେଲା ନା 25,920 ବିଭକ୍ତକ 5। ଏଠି ହରିଦେଲେ ଉତ୍ତର କେତେ ବାହାରୁଛି? କେତେ ବାହାରିବ ନା 5 1 8 4। ତାହେଲେ x square କେତେ ବାହାରିଲା? 5144 ବାହାରିଲା। ତାହେଲେ x ଟା କେତେ ହବ? ଏମିତି x ଟା କେତେ ହବ? x ସମାନେ 5144ର ବର୍ଗମୂଳ। ଆମେ 5144ର ବର୍ଗମୂଳ ବାହାର କରିବା, ଉତ୍ତର ହବ 72। ଅପସନ୍ ନମ୍ବର ବି, 72। ତ 20 ନମ୍ବର କହିଲା, କେଉଁ ରାଶିର ବର୍ଗ 5 ଓ 24ର ବର୍ଗର ସମଷ୍ଟି ସହିତ ସମାନ? ତାହେଲେ କ'ଣ କରିବା ଏଠି ଆମେ? ନା ମନେକର ସଂଖ୍ୟାଟି ହେଉଛି x, ମନେକର ସଂଖ୍ୟାଟି ହେଉଛି କେତେ ନା x, x ର ବର୍ଗ କେତେ ହବ? x ର ବର୍ଗ କେତେ ହବ ନା x ର ସ୍କୋୟାର ହବ। ତ ପ୍ରଶ୍ନ ଅନୁସାରେ କ'ଣ ହେଲା ନା x ର ସ୍କୋୟାର is equal to 7ର ବର୍ଗ ମିଶାଣ 24ର ବର୍ଗ। ତ କେତେ ହବ? 7 ବର୍ଗ କେତେ ହବ? 49। 24 ବର୍ଗ କେତେ ହବ ନା 576। ତ ଦୁଇଟା ମିଶିଲେ କେତେ ହେଲା? 625। ଏର ଉତ୍ତର କେତେ ହେଲା ନା x ର ସ୍କୋୟାର ହେଲା 625। ତ ଇମ୍ପ୍ଲାଇ that x ଟା କେତେ ହବ ନା 625ର ବର୍ଗମୂଳ। 625 ବର୍ଗମୂଳ କେତେ ହବ ନା 25। ଉତ୍ତର କେତେ ହେଲା? ଅପସନ୍ ନମ୍ବର ବି, 25। 21 ନମ୍ବର ଦେଲା, ଗୋଟିଏ ସଂଖ୍ୟାର 1 ଏତକ 4କୁ ସେଇ ସଂଖ୍ୟାର ଏତକ 5 ଦ୍ୱାରା ଗୁଣନ କରିବାରୁ। ତ 21 ନମ୍ବର ଦେଲା, ଗୋଟିଏ ସଂଖ୍ୟାର 1 ଏତକ 4କୁ ସେଇ ସଂଖ୍ୟାର 1 ଏତକ 5 ଦ୍ୱାରା ଗୁଣନ କରିବାରୁ ଗୁଣଫଳ 320 ହେଲା, ସଂଖ୍ୟାଟି କେତେ? ଆମ ସଂଖ୍ୟାଟି ପଚାରିଲା। ମନେକର, ସେମିତି ମନେକର ସଂଖ୍ୟାଟି ହବ x। ଗୋଟିଏ ସଂଖ୍ୟାର 1 ଏତକ 4କୁ ସେ x ସଂଖ୍ୟାର 1 ଏତକ 4, ସେ x ଗୁଣନ 1 ବିଭକ୍ତକ 4, ସଂଖ୍ୟାଟା କେତେ ହେଲା ନା x ବିଭକ୍ତକ 4। ପୁଣି ସଂଖ୍ୟାଟା ଅଛି x, x ଯେମିତି x ଗୁଣନ କେତେ ହବ ନା 1 ବିଭକ୍ତକ 5, ସଂଖ୍ୟାଟା ହେଲା ମଧ୍ୟ x ବିଭକ୍ତକ 5। ଗୋଟେ ସଂଖ୍ୟା ହେଲା x ବିଭକ୍ତକ 4, ଆଉ ଗୋଟେ ସଂଖ୍ୟା ହେଲା x ବିଭକ୍ତକ 5। ଗୁଣନ କରିବାରୁ ଗୁଣଫଳ 320 ହେଲା। ଅର୍ଥାତ୍ ଏଇ ସଂଖ୍ୟାଟା ଗୋଟେ ହେଲା x ବିଭକ୍ତକ 4 ଆଉ x ବିଭକ୍ତକ 5 ଗୁଣନ କଲେ ଆମର ବାହାରିବ 320। ତା ସଂଖ୍ୟାଟି ନିର୍ଣ୍ଣୟ କଲେ ଆମର x ର ମୂଲ୍ୟ ବାହାର କରିବା। ତା ପ୍ରଶ୍ନ ଅନୁସାରେ କ'ଣ ହବ ନା x ବିଭକ୍ତକ 4 ଗୁଣନ x ବିଭକ୍ତକ 5 is equal ହେଲା 320। ତ ଇମ୍ପ୍ଲାଇ that କେତେ ହବ? x ରେ x ଗୁଣିଲେ ହେଲା x ର ସ୍କୋୟାର, ବିଭକ୍ତକ 5 ହେଲା 20, is equal ହେଲା 320। ତ ଇମ୍ପ୍ଲାଇ that x square ରେ 20ଟା ହରା ହେଇଛି, ଏପଟେ ଗଲେ ସମାନ ଏପଟେ ଗଲେ କ'ଣ ହେଇଯିବ ନା ଗୁଣ ହବ। ଅର୍ଥାତ୍ x ର ସ୍କୋୟାର is equal to 320 ଗୁଣନ 20। ତା ଗୁଣ ଦେଲେ କେତେ ହେଲା? ଇମ୍ପ୍ଲାଇ ସମାନ କେତେ ହବ? x square ବାହାରିଲା କେତେ? 64,000। ତ ଇମ୍ପ୍ଲାଇ that x ଟା କେତେ ହବ ନା x ସମାନ 64,000 ବର୍ଗମୂଳ। ତ କେତେ ହବ ନା 80। ଉତ୍ତର କେତେ ହେଲା? ଅପସନ୍ ନମ୍ବର ଡି, 80। ତ 22 ନମ୍ବର କହିଲା, କେଉଁ ସଂଖ୍ୟାର ବର୍ଗରୁ 56 ବିୟୋଗ କଲେ ବିୟୋଗ ଫଳ 7000 ହେବ? କହିଲା କେଉଁ ସଂଖ୍ୟାର ବର୍ଗରୁ, ମନେକର ସଂଖ୍ୟାଟି x, x ସଂଖ୍ୟାର ବର୍ଗ, ମନେକର ସଂଖ୍ୟାଟି କେତେ ନେବା x, x ସଂଖ୍ୟାର ବର୍ଗ କେତେ ହବ? ସେମିତି x square ହବ। 56 ବିୟୋଗ କରିବା, ଅର୍ଥାତ୍ କ'ଣ ଏଠି ପ୍ରଶ୍ନ ଅନୁସାରେ କ'ଣ ହେଲା? ସେଇ ବର୍ଗ ସଂଖ୍ୟାରୁ, x square ବର୍ଗରୁ ଆମେ ଫେଡ଼ିବା 56, ବିୟୋଗ କଲେ ଉତ୍ତର ହେଲା କେତେ ନା 7000 ଉତ୍ତର ହଉଛି। ଇମ୍ପ୍ଲାଇ that କ'ଣ ହବ? x square କେତେ ହବ? ଏଟା ମାଇନସ୍ ହେଇଥିଲା କାହା ସହିତ? x ସ୍କୋୟାରରେ 56ଟା ଫେଡ଼ା ହେଇଥିଲା, ସମାନ ଗଲେ ମିଶା ହେଇଯିବ, is equal to କେତେ ହେଇଯିବ? ମିଶା ହେଇଯିବ, 7056 ହେଇଗଲା। ତ ଇମ୍ପ୍ଲାଇ that x କେତେ ହବ ନା 7056ର ବର୍ଗମୂଳ। ତ ଉତ୍ତର କେତେ ହବ ନା 84। ଅପସନ୍ ନମ୍ବର ସି, 84। ତ 23 ନମ୍ବର କହିଲା, କେଉଁ ସଂଖ୍ୟାର ବର୍ଗ ସହିତ 64 ଯୋଗ କଲେ ଯୋଗଫଳ 3200 ହେବ? କହିଲା କେଉଁ ସଂଖ୍ୟାର ବର୍ଗ ସହିତ, ସେମିତି ମନେକର ସଂଖ୍ୟାଟା ହଉଛି x, x ସଂଖ୍ୟାର ବର୍ଗ। ଉପରଟା ଯେମିତି କରିଥିଲେ, 22 ନମ୍ବର ଯେମିତି କରିଥିଲେ, 23 ନମ୍ବର ମଧ୍ୟ ସେଇଭଳିଆ ହବ। X ସଂଖ୍ୟାର ବର୍ଗ କେତେ ହବ ନା x square ହବ। ତା ପ୍ରଶ୍ନ ଅନୁସାରେ କଣ ହେଲା ଆମର ନା x ସ୍କୋୟାରରେ ଆମେ 64 ଯୋଗ କଲେ ହବ 3200। ତ ଇମ୍ପ୍ଲାଇ କଣ ହେଲା? X square କେତେ ହେଲା ନା 3200। ଏଟା x ସ୍କୋୟାରରେ 64ଟା ମିଶା ହେଇଥିଲା, ସମାନ ଏପଟେ ଗଲେ ଫେଡ଼ା ହବ। ତ x square କେତେ ହବ ନା 3200ରୁ ଆମେ 64କୁ ଫେଡ଼ିବା। 3200ରୁ 64କୁ ଫେଡ଼ିବା, 10ରୁ 4 ଗଲେ 6, ହେଲା 9, 3, ହେଲା 1, 3, ହେଲା କେତେ ନା 3136। ତ ଇମ୍ପ୍ଲାଇ that x ଟା କେତେ ହବ ନା 3136ର ବର୍ଗମୂଳ। ଉତ୍ତର କେତେ ହବ? 3136 ବର୍ଗମୂଳ କେତେ ହବ ନା 56, ଅପସନ ନମ୍ବର ଏ, 56। ତାପରେ କହିଲା କେଉଁ ରାଶିର ବର୍ଗ 61ର ବର୍ଗ ଓ 11ର ବର୍ଗର ଅନ୍ତର ସହିତ ସମାନ? ସେମିତି ମନେକର ସଂଖ୍ୟାଟି ହଉଛି x, x ର ବର୍ଗ କେତେ ହବ ନା x ର ସ୍କୋୟାର ହବ। ତାହେଲେ କଣ ଜାଣିଲେ ଆମେ? ପ୍ରଶ୍ନ ପଚାରିଲା କଣ? ପ୍ରଶ୍ନ ଅନୁସାରେ କଣ ହବ ନା କେଉଁ ରାଶିର ବର୍ଗ x ର ବର୍ଗ, ମନେକର ସଂଖ୍ୟାଟା ହେଲା x, x ର ବର୍ଗ 61ର ବର୍ଗ ଓ 11 ବର୍ଗର ଅନ୍ତର ସହିତ ସମାନ। ପ୍ରଶ୍ନ ଅନୁସାରେ କଣ ହେଲା ନା x square is equal to 61ର ବର୍ଗ, ଅନ୍ତର କହିଛି ମାଇନସ 11ର ବର୍ଗ। ତ ଇମ୍ପ୍ଲାଇ that x ର ସ୍କୋୟାର is equal to 61କୁ 61 ଗୁଣିବା, କେତେ ହବ? 3721। ଇଏ ମାଇନସକୁ ମାଇନସ ହେଲା, 11 ବର୍ଗ କେତେ ହବ ନା 121। ତ ସମାନ କେତେ ହେଲା? 3721ରୁ 121 ଫେଡ଼ିଲେ ହେଲା 3600। ଇଏ ହେଲା x square ହେଲା 3600। ତାହେଲେ ଇମ୍ପ୍ଲାଇ that x ଟା କେତେ ହବ? X ସମାନ 3600ର ବର୍ଗମୂଳ କେତେ ହବ ନା 60। 3600ର ବର୍ଗମୂଳ ହବ 60। ଅପସନ ନମ୍ବର ସି, 60। ତାପରେ 25 ନମ୍ବର କହିଲା 0.01ର ବର୍ଗମୂଳ କେତେ? ଆମେ ପ୍ରଥମେ କଣ ଲେଖିବା? ସଂଖ୍ୟାଟିକୁ ଲେଖିଦବା 0.01। 0.01କୁ ଆମେ ଭଗ୍ନାଂଶ ପ୍ରକାଶ କରିବା, କେତେ ହବ ନା 1 ବିଭକ୍ତକ 100 ହେଲା। ତାର ବର୍ଗମୂଳ ପଚାରିଛି, ଆର ବର୍ଗମୂଳ ଲେଖିଦେଲେ ତ କେତେ ହବ? 1ର ବର୍ଗମୂଳ ତ ସେଇ 1 ନିଜେ ହିଁ ହବ। ତ 100ର ବର୍ଗମୂଳ କେତେ ହବ ନା 10 ହବ। ତାକୁ ଆମେ ସଂଖ୍ୟାରେ ପ୍ରକାଶ, 1 ଏକକ 10କୁ ସଂଖ୍ୟାରେ ଦଶମିକରେ ପ୍ରକାଶ କଲେ, କରିବା ଶୁଣି ପ୍ରକାଶ କଲେ କେତେ ହବ ନା 0.1। ଯେହେତୁ ଦଶମିକ ହରରେ ଗୋଟେ ଶୂନ ଥିଲା, ଏଠି ଦଶମିକରେ ଗୋଟେ ସଂଖ୍ୟା ରହିଲା, ଅପସନ ନମ୍ବର ସି, 0.1। ତା 26 ନମ୍ବର କହିଲା 9680କୁ କେଉଁ କ୍ଷୁଦ୍ରତମ ସଂଖ୍ୟା ଦ୍ୱାରା ଗୁଣନ କଲେ ଗୁଣଫଳ ପୂର୍ଣ୍ଣବର୍ଗ ସଂଖ୍ୟା ହେବ? ଆମେ ବର୍ତ୍ତମାନ କଣ କରିବା ନା 9680ର ଆମେ ବର୍ଗମୂଳ ବାହାର କରିବା। 9680, ତାକୁ ଲସାଗୁ ନବା। ଲସାଗୁ ବାହାର କଲେ କେତେ କଟିବ ନା 10 କାଟିଦେବା, ବଡ଼ ସଂଖ୍ୟାରେ କାଟିଦେଲେ କେତେ ହବ? 968 ହେଲା। ପୁଣି କେତେ କଟିବ? 4 କଟିଯିବ। 4 କଟିଲେ କେତେ ହବ ନା 242। ପୁଣି କେତେ କଟିବ? 2 ପକେଇଦେବା। 2ରେ କଟିଲେ କେତେ ହବ ନା 121। 121ଟା କଟିଯିବ 11ରେ, 11 କାଟିଲେ ହେଲା ସେଇ 11। ସଂଖ୍ୟା ଗୁଡ଼ିକ ଲେଖିଦେବା କେତେ ନା 10 ଗୁଣନ 4 ଗୁଣନ 2 ଗୁଣନ 11 ଗୁଣନ 11ର ବର୍ଗମୂଳ। ତାହେଲେ କଣ ହବ? 10 ଭାଙ୍ଗିଦେଲେ କେତେ ହବ ନା 5 ଗୁଣନ 2, ଇଏ ହେଲା 4 ଭାଙ୍ଗିଦେଲେ 2 ଗୁଣନ 2, ଇଏ ହେଲା 2, ଇଏ ହେଲା 11 ଗୁଣନ 11ର ବର୍ଗମୂଳ। ଏଠି ଦିଟା ସଂଖ୍ୟା ପଳେଇଲା, ଇଏ ଦିଟା ସଂଖ୍ୟା ପଳେଇଲା, ଏଇ ଦିଟା ସଂଖ୍ୟା ପଳେଇଲା, ବଳିଲା କେତେ ନା 5 ବଳିଲା। ଅର୍ଥାତ୍ 9680କୁ 5 କ୍ଷୁଦ୍ରତମ ସଂଖ୍ୟା ଦ୍ୱାରା ଗୁଣନ କଲେ ଗୁଣଫଳ ପୂର୍ଣ୍ଣବର୍ଗ ସଂଖ୍ୟା ହେବ। ଅପସନ ନମ୍ବର ଡି, 5 ହେଲା ଉତ୍ତର। ତାପରେ 29 ନମ୍ବର କହିଲା 12ର କେଉଁ ସର୍ବନିମ୍ନ ଗୁଣିତକ ଗୋଟିଏ ପୂର୍ଣ୍ଣବର୍ଗ ସଂଖ୍ୟା ହେବ? ଆମେ ବର୍ତ୍ତମାନ କଣ କରିବା ନା 12ର ଗୁଣିତକ ଗୁଡ଼ିକୁ ଲେଖିବା। 12 ଗୁଣିତକ କିଏ ହବ ନା ସେଇ 12 ନିଜେ, 12 ଦୁନେ 24, 12 ତିରି 36, 12 ଚଉ 48, ଅପସନ 48 ଲେଖିବା 48। ତ କଣ ହବ? କହିଲା କେଉଁ କ୍ଷୁଦ୍ର ସର୍ବନିମ୍ନ ଗୁଣିତକ ଗୋଟେ ପୂର୍ଣ୍ଣବର୍ଗ ସଂଖ୍ୟା ହବ? 12ଟା ବୋଧେ ପୂର୍ଣ୍ଣବର୍ଗ ସଂଖ୍ୟା ହବନି, 24ଟା ମଧ୍ୟ ହବନି, 36ଟା ହବ। 36 ବର୍ଗ କେତେ, ବର୍ଗମୂଳ କେତେ ହବ ନା 6 ଗୁଣ 6, 6 36। ଅପସନ ନମ୍ବର କିଏ ହେଲା? Option number C, 36। ତାହେଲେ କେଉଁ ସଂଖ୍ୟାକୁ ସେଇ ସଂଖ୍ୟା ଦ୍ୱାରା ଗୁଣିଲେ ଗୁଣଫଳ 11025 ହେବ? ମନେକର ସେମିତି ସଂଖ୍ୟାଟି ହବ x, x କୁ ସେଇ ସଂଖ୍ୟା ଦ୍ୱାରା ଗୁଣିଲେ ଗୁଣଫଳ କେତେ ହେଲା? X କୁ ଆମେ x ଦ୍ୱାରା ଯଦି ଗୁଣିବା, ଗୁଣଫଳ ହବ କେତେ ନା 11025 ହବ। ତ ଇମ୍ପ୍ଲାଏ କଣ ହେଲା ନା x ର ସ୍କୋୟାର is equal ହେଲା 11025। ତ ଏଠି କଣ ହବ? ଇମ୍ପ୍ଲାଏ that x ଟା କେତେ ହେଇଯିବ? X କେତେ ହବ ନା 11025ର ବର୍ଗମୂଳ। ଆମେ ଏଠି ବର୍ଗମୂଳ ବାହାର କରିଦେବା କାହାର? 11,025 ବର୍ଗମୂଳ କେତେ? 11,025 ବର୍ଗମୂଳ ବାହାର କଲେ କେତେ ହବ ନା 105 ହବ। ତ ଉତ୍ତର କେତେ ହେଲା? ଅପସନ୍ ନମ୍ବର ଡି, 105। ଧନ୍ୟବାଦ ପିଲାମାନେ।